ရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနိ 2025 ခုနစ် နိုဝင်ဘာလ 19 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နိရဉ္စရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွန်မ နော်ခင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒေနိမှာ နားစွင့်ကြရဖို့ သတင်းတိကတော့ခါ ကမ္ဘာလုံးပြိုပျက်ပြီးရေနောက် နတ်ရေကန်စခန်းကို AA က စနိုက်ပါတိ လက်နက်ကြီးတိနဲ့ ပစ်ခတ်စော်တိ ပိုလိုလုပ်လာရေ ဆိုရေသတင်း၊ ရခိုင်နဲ့ မလေးရှားကို ပို့ဖို့ ငွေကျပ် 120 ဘီလီယံလောက် တန်ဖိုးရှိရေ မူးယစ်ဆေးဝါးတိနဲ့တတူ လူ 24 ယောက်ကို ဖမ်းမိခါရေလို့ စစ်ကော်မရှင်က ထုတ်ပြန်ခါရေ ဆိုရေသတင်းနဲ့ မောင်တောမြို့နယ် လောင်းတုံကျေးရွာက စားသုံးဆီဆိုင် မီးလောင်မှု ဖြစ်စဉ်အတွင်းမှာ ဆိုင်ပိုင်ရှင် အမျိုးသား သေဆုံးခါပြီးကေ တစ်ယောက် ဒဏ်ရာရလဟာရေ ဆိုရေသတင်းအပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ နတ်ရေကန် လိဂရန် ကာကွယ်ရေးဗျူဟာစခန်းက ကမ္ဘာလုံးကို အာရက္ခတပ်တော်က လက်နက်ကြီးတိနဲ့ တိုက်ခိုက် ဖြိုဖျက်ပြီးရေနောက် AA က စနိုက်ပါတိ လက်နက်ကြီးတိနဲ့ ယင်းစခန်းကို ပိုလို တိုက်ခိုက်နေရေလို့ ဒေသတွင်းက စစ်ရေးသတင်းသမားတစ်ယောက်က နိရဉ္စရာကို ပြောပါရေ။ ယင်း ကမ္ဘာလုံးစော် ဒေလ 16 ရက်နေ့က လက်နက်ကြီးကျည် ကျလို့ ပြိုပျက်လဟာပြီးရေနောက် AA က နောက်ရက်တိမှာ စနိုက်ပါနဲ့ RPG တိပိုင် လက်နက်ကြီးတိနဲ့ တိုက်ခိုက်စော်တိ ပိုလိုနေရေလို့ ပြောပါရေ။ အခုပိုင် AA က စလို့ တိုက်ခိုက်နေစော်ကြောင့် အကြမ်းဖက်စစ်တပ်က သေဆုံးစော်တိလည်း ရှိနေပြီးကေ နောက်ဆက်တွဲ အကျိုးရလဒ် အနေနဲ့ စစ်သားတိ ထွက်ပြေးစော်တိ ပိုလို များလာနေရေလို့ သူက စလို့ ပြောဆိုပါရေ။ စစ်သားတိ နတ်ရေကန် တောင်ထာမှာ ပိတ်မိနေကေစော် လနဲ့ချီလို့ ကြာလာရေ အချိန်ခါမှာ နတ်ရေကန်စခန်းကို စတိုက်တေ သဘောဖြစ်ပနာ စစ်တပ်ဖက်ကလည်း လေကြောင်းကနေ အရင်ကထက် ဗုံးကြဲချလာရေလို့ ဆိုပါရေ။ နိုဝင်ဘာလ 16 ရက်နေ့က စစ်တပ်က လေထီးနဲ့ ချပစ်ခါရေ ပစ္စည်းထုတ်တိကို ကောက်ယူပြီးကေ ကမ္ဘာလုံးထဲမှာ သိုလှောင်ဖို့ ပြင်ဆင်နေကေရေ အချိန်မှာ AA က လက်နက်ကြီးတိ ဒရုန်းဗုံးတိနဲ့ ချိန်ကိုက် ပစ်ခတ် တိုက်ခိုက်ခါရေ အတွက်နဲ့ စစ်သားတိ သေဆုံးစော်တိ ရှိခါရေလို့ အာဏာပိုင်တိနဲ့ နီးစပ်ရေ ပဒန်းဒေသခံတစ်ယောက်၏ ပြောပြချက်အရ သိရပါရေ။ ယင်းအထဲမှာ ဗိုလ်ကြီးအဆင့်ရှိရေ လူတစ်ယောက်လည်း ပါဝင်ခါရေလို့ ဆိုပါရေ။ အကြမ်းဖက်စစ်တပ်စော် နတ်ရေကန်ကို စစ်ကူဖို့ နည်းလမ်းမျိုးစုံနဲ့ ထိုးဖောက် ကြိုးစားနေကေလည်း ထိုးစစ်ဆင်နေရေ အကြမ်းဖက်စစ်တပ် စစ်ကြောင်းရို့စော် လမ်းဟောင်းပဇီနဲ့ လမ်းသစ် ဂုတ်ကီရို့ကို မကျော်နိုင်ဘဲ AA နဲ့ တော်လှန်ရေးတပ်ဖွဲ့တိ တိုက်ခိုက်စော်ကို ခံနေရရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ရခိုင်ပြည်နဲ့ မလေးရှားနိုင်ငံကို ပို့ဖို့ ငွေကျပ် 120 ဘီလီယံလောက် တန်ဖိုးရှိရေ မူးယစ်ဆေးဝါးတိနဲ့တတူ လူ 24 ယောက်ကို ဖမ်းမိခါရေလို့ စစ်ကော်မရှင်က ထုတ်ပြန်လိုက်ပါရေ။ နိုဝင်ဘာလ 5 ရက်နေ့ကနေ 11 ရက်နေ့အတွင်း ဖမ်းမိခါစော် ဖြစ်တေလို့ ဒေနိ နိုဝင်ဘာလ 19 ရက်နေ့ထုတ် စစ်ကော်မရှင်ပိုင် သတင်းစာတိမှာ ဖော်ပြထားစော်ပါ။ ဖမ်းမိထားရေ မူးယစ်ဆေးဝါးကတော့ခါ အိုက်စ် မူးယစ်ဆေးဝါး 4000 ကီလိုဂရမ် ဖြစ်ပြီးကေ တန်ဖိုးငွေကျပ် 120 ဘီလီယံလောက် ရှိရေလို့ ဖော်ပြထားပါရေ။ ယင်း မူးယစ်ဆေးဝါးတိနဲ့တတူ အမျိုးသား နှစ်ယောက်ကို ဧရာဝတီတိုင်း ပုသိမ်မြို့မှာ နိုဝင်ဘာလ 5 ရက်နေ့ကခါ စလို့ ဖမ်းဆီးရမိခါစော် ဖြစ်ပြီးကေ ကျန်ရေ 22 ယောက်ကိုတော့ခါ ရန်ကုန်တိုင်း၊ တနင်္သာရီတိုင်း၊ ဧရာဝတီတိုင်းနဲ့ ချင်းပြည် တာချီလိတ်မြို့ရို့မှာ စလို့ ဖော်ထုတ် ဖမ်းမိခါစော် ဖြစ်တေလို့ ထုတ်ပြန်ချက်မှာ ဆိုထားပါရေ။ ယင်းပပြင် သူရို့တိနဲ့တတူ လက်နက်တိကိုလည်း သိမ်းဆည်းရမိခါပြီးကေ ကုန်တင်သင်္ဘော နှစ်စီးကိုလည်း ဖမ်းဆီးရမိခါရေလို့ ထုတ်ပြန်ချက်မှာ ဖော်ပြထားပါရေ။ နိုဝင်ဘာလ 5 ရက်နေ့က ပုသိမ်မြို့မှာ စလို့ ဖမ်းမိရေ လူ နှစ်ယောက်ထဲက တစ်ယောက်စော် အာရက္ခတပ်တော် AA ၏ ထောက်ပို့တာဝန်ခံ ဖြစ်တေလို့ စစ်ကော်မရှင်က စွပ်စွဲထားပါရေ။ ယင်းပိုင် စွပ်စွဲထားစော်နဲ့ ပတ်သက်လို့ အာရက္ခတပ်တော် AA ပြောခွင့်ရသူ ဦးခိုင်သုခကို နိရဉ္စရာက ဆက်သွယ် မေးမြန်းထားတုန်း ဖြစ်ပါရေ။ လက်ရှိမှာ မူးယစ်ဆေးဝါးတိနဲ့တတူ ဖမ်းဆီးရမိရေ လူတိကို ဥပဒေအရ ထိရောက်စွာ အရေးယူနိုင်ဖို့ စလို့ ဆောင်ရွက်နေပြီးကေ ဖမ်းဆီးဖို့ ကျန်နေသေးရေ လူတိနဲ့ စားစက် တရားခံတိကိုလည်း ဖမ်းဆီးဖော်ထုတ်နိုင်ဖို့ စလို့ ဆောင်ရွက်လျက်ရှိရေလို့ ဖော်ပြထားခါပါရေ။ အရာ သတင်းတစ်ပုဒ်ကတော့ခါ မောင်တောမြို့နယ် မြောက်ပိုင်းက လောင်းတုံကျေးရွာမှာ စားသုံးဆီ အရောင်းဆိုင် မီးလောင်မှု ဖြစ်စဉ်အတွင်း ဆိုင်ပိုင်ရှင် အမျိုးသား သေဆုံးခါပြီးကေ တစ်ယောက် ဒဏ်ရာရလဟာရေလို့ သိရပါရေ။ သေဆုံးလဟာရေ လူကတော့ခါ မောင်တောမြို့နယ် လောင်းတုံကျေးရွာက စားသုံးဆီ အရောင်းဆိုင်ပိုင်ရှင် အသက် 33 နှစ်အရွယ် ဦးကျော်မိုးလှိုင် ဖြစ်ပါရေ။ မီးလောင်ဒဏ်ရာရလဟာရေ လူကတော့ခါ အသက် 29 နှစ်အရွယ် ကြိမ်ချောင်းကျေးရွာက ကိုဖြိုးဇော်ဝင်း ဖြစ်တေလို့ ဒေသခံတိဖက်ကနေ သိရပါရေ။ ပြီးခါရေ နိုဝင်ဘာလ 15 ရက်နေ့ ညစပါး 4 နာရီကျော်လောက်က လောင်းတုံကျေးရွာက ဦးကျော်မိုးလှိုင် ပိုင်ဆိုင်ရေ စားသုံးဆီ အရောင်းဆိုင်မှာ ရောင်းဖို့ စည်ပင်ပါတီကို ဦးကျော်မိုးလှိုင်နဲ့ ကတ်စပီယာ ဖြစ်တေ ကိုဖြိုးဇော်ဝင်းရို့က စည်ပင်ပြီးကေ ကားထားကို တွင်ရေအချိန်မှာ စည်ယိုစော်ကနေ အနားက မီးပုံက မီးကူးပနာ မီးလောင်မှု ဖြစ်ပေါ်ခစွာ ဖြစ်တေလို့ သိရပါရေ။ ရုတ်တရက် မီးလောင်ပြီးကေ စည်ပင်ပါတီ ပေါက်ထွက်ခရေအတွက်နန့် တအိမ်လုံး မီးလောင်လခပြီးကေ ဆီဆိုင်ပိုင်ရှင် ဦးကျော်မိုးလှိုင်မှာ တခန်းထာလုံး မီးလောင်ဒဏ်ရာတိ ရလခပြီးကေ ကတ်စပီယာ ကိုဖြိုးဇော်ဝင်းမှာလည်း ခြေနှစ်ဖက်နန့် ဗိုက်ဖက်လမှာ မီးလောင်ဒဏ်ရာတိ ပြင်းထန်ထန် ရလခပါရေ။ ဆီဆိုင်ပိုင်ရှင် ဦးကျော်မိုးလှိုင်ကရောခါ ဆေးကုသမှု ခံယူနီယွန်းနန့် နောက်တရက် ဖြစ်တေ နိုဝင်ဘာလ 16 ရက်နေ့ ညစာပိုင်းမှာ သေဆုံးလခရေလို့ သိရပါရေ။ အာရက္ခတပ်တော် AA ကလည်း မောင်တောခရိုင်တွင်းက မြို့ထဲရွာထဲတိမှာ လောင်စာဆီ 5 ဂါလံထက် အပိုမထားကတ်ဖို့ သတိပေး ထုတ်ပြန်ထားစွာရောခ ရှိပါရေ။ နောက်သတင်းတပုဒ်ကရောခါ ကျောက်ဖြူမြို့နယ်က မင်းပြွန်နန့် သိုင်းချောင်းရွာအနားက ကျေးရွာတိကို အကြမ်းဖက်စစ်တပ်က ဒရုန်းအပါအဝင် လက်နက်မျိုးစုံနန့် နေ့တိုင်း ရက်ဆက်ဆိုစွာပိုင် ဗုံးကြဲ တိုက်ခိုက်နီရေအတွက်နန့် ဒေသခံတိလည်း ထိတ်လန့် စစ်ဘေးရှောင် ထွက်ပြေးနီကြရရေလို့ သတင်း ရရှိပါရေ။ ကျောက်ဖြူမြို့နယ်က မင်းပြွန်ကျေးရွာ၊ မင်းပြွန်ရွာ ရဲစခန်းနန့် မင်းပြွန်ရွာအနားက ဆိုင်ကလုန်းစင်တာရို့မှာ အာရက္ခတပ်တော် AA က တနင်္လာ နောက်ဆုံးလရေအချိန်က အတင်းအဓမ္မ ဝင်ရောက် တပ်စွဲ နေရာယူထားရေ အကြမ်းဖက်စစ်တပ်က AA ဖက်က ထပ်လို ဝင်ရောက် တိုက်ခိုက်လာဖို့ကို စိုးရိမ်ရေအတွက်နန့် ညက နိုဝင်ဘာလ 18 ရက်နေ့ ညမှာ အနီးနားက ကျေးရွာတိကို ဒရုန်းနန့် 10 ခေါက်ထက်မနည်း ဗုံးကြဲပြီးကေ လက်နက်ကြီးကျည်တိနန့်လည်း နေ့ပါညပါ အဆက်မပြတ် ဗုံးကြဲ တိုက်ခိုက်နီရေလို့ သိရပါရေ။ ယွန်းပိုင် ဗုံးကြဲနီရေအတွက်နန့် မင်းပြွန်ကျေးရွာနန့် အနားက ကျေးရွာတိက ဒေသခံတိစော ထိတ်လန့် စစ်ဘေးရှောင် နီကြရရေလို့ ကျောက်ဖြူဒေသခံ အမျိုးသမီးတယောက်က ပြောပါရေ။ ညက ညခါသားက ဒရုန်းတိ လက်နက်ကြီးတိ နေဗီတိကပါ ဗုံးကြဲခရေအတွက်နန့် စပါးခင်းတိလည်း ပျက်စီးလခကေပနာ မင်းပြွန်နန့် ဝဏ္ဏရွှေရွာကြားက နေရာတိ တောင်တန်းတိကို ဗုံးကြဲခရေလို့ ဆိုပါရေ။ မင်းပြွန်ကျေးရွာအနားက ဝဏ္ဏရွှေ၊ ပြုံးရွှေနန့် ချောင်းမြောင်း စရေ ကျေးရွာတိကို ဗုံးကြဲနီရေအတွက်နန့် ရွာသားတိလည်း ထွက်ပြေးနီကြရရေလို့ သိရပါရေ။ မင်းပြွန်ကျေးရွာမှာ ဆိုကေ ရွာသားတိ မရှိပျက် ဖြစ်တေအတွက်နန့် အကြမ်းဖက်စစ်တပ်က ရွာမှာ တပ်စွဲထားရေအပြင် ပြည်သူပိုင် ပစ္စည်းတိကိုလည်း ကားနန့် တွင်ပနာ ယူလခကေတေလို့ ထွက်ပြေး တိမ်းရှောင်လာရေ ဒေသခံ အမျိုးသားတယောက်က နဝင်းဇေယျာကို ပြောပါရေ။ ယွန်းပိုင်ပျက် သိုင်းချောင်းရွာမှာ ခြေကုပ် နေရာယူထားရေ အကြမ်းဖက်စစ်တပ်ကလည်း သိုင်းချောင်းရွာအနားက ပြားကျွဲ ချောင်းဖျားနန့် ကြောင်ဖိုးချောင်း ပတ်ဝန်းကျင်တိကို ကရိလေယာဉ်သုံးမျိုးနန့် ဗုံးကြဲ တိုက်ခိုက်နီရေအတွက်နန့် အနီးနားက ဒေသခံတိ ထိတ်လန့် စစ်ရှောင်နီကြရရေလို့ သိရပါရေ။ ပြီးခဲ့ရေ ရက်ပိုင်းက မင်းပြွန်ရွာအနား AA က ဆုတ်ခွာထားရေ မိုးလေဝသ ရေဒါစခန်းမှာ ဝါဒဖြန့် ဓာတ်ပုံရိုက်ဖို့ အကြမ်းဖက်စစ်သားတိ တန်းစီနီခဲ့ရေအချိန်မှာ AA က ဒရုန်းနန့် တိုက်ခိုက်ခရေအတွက်နန့် စစ်သား အယောက် 20 လောက် သေဆုံးခပြီးကေ ဒဏ်ရာရရေ လူတိလည်း ရှိခပါရေ။ ယွန်းနောက် အကြမ်းဖက်စစ်တပ်က နိုဝင်ဘာလ 17 ရက်နေ့ တရက်တည်းမှာ ကျောက်ဖြူက ကျေးရွာခြောက်ရွာကို လေကြောင်းကနေ ဗုံးကြဲ တိုက်ခိုက်ခပြီးကေ ရေတပ်က နေဗီတိနန့်လည်း လက်နက်ကြီးကျည် ဗုံးကြဲခစွာကြောင့် ဒေသခံအမျိုးသမီး သုံးယောက် သေဆုံးခပြီးကေ ငါးယောက်ထက်မနည်း ဒဏ်ရာရလခပါရေ။ ကျောက်ဖြူမြို့နယ်မှာ စစ်မြေပြင် ဧရိယာ ကျယ်ပြန့်လာပြီးကေ အကြမ်းဖက်စစ်တပ်ဖက်က ကရိလေယာဉ် လက်နက်မျိုးစုံနန့် ရက်ပါညပါ မတန်တမ်း ဗုံးကြဲလာရေအတွက်နန့် ကျောက်ဖြူတနယ်လုံးနီးပါး စစ်ဘေးရှောင်နီကြရပြီးကေ စစ်ဘေးရှောင်ဦးရေ သိန်းနန့်ချီလို ရှိလာနီရေလို့ သိရပါရေ။ ယင်းသတင်းတပုဒ်ကရောခါ ရခိုင်မျိုးနွယ်စုဝင် ခမိန်လူမျိုးရို့၏ အမျိုးသားရေး ခေါင်းဆောင်တယောက် ဖြစ်တေ ဦးရွှေဘော်စိန်စော အကြမ်းဖက်စစ်တပ်၏ လေကြောင်းတိုက်ခိုက်စွာ ခံခါရစွာကြောင့် သေဆုံးလခရေလို့ သိရပါရေ။ အသက် 50 ကျော်အရွယ် ဦးရွှေဘော်စိန်စော နိုဝင်ဘာလ 15 ရက်နေ့က ရသေ့တောင်မြို့နယ် ဘထလီကျေးရွာနန့် နွားတောကုန်းကျေးရွာရို့ကို အကြမ်းဖက်လေတပ်က လေကြောင်းကနေ လာရောက် ဗုံးကြဲ တိုက်ခိုက်ခရေ ဖြစ်စဉ်အတွင်းမှာ သေဆုံးလခရစွာ ဖြစ်တေလို့ နီးစပ်ရေ လူတိက လူမှုကွန်ရက် စာမျက်နှာထက်မှာ ပြောဆို ရေးသားနီခဲ့ပါရေ။ ရသေ့တောင်မြို့နယ်က ဘထလီကျေးရွာနန့် နွားတောကုန်းကျေးရွာရို့ကို အကြမ်းဖက်လေတပ်က နိုဝင်ဘာလ 15 ရက်နေ့ မိုးထ 10 နာရီကျော်မှာ ရော့ကတ်နှစ်လုံးနန့် ရှေ့ဆုံးနောက်ဆုံး လာလို့ ဗုံးကြဲ တိုက်ခိုက်ခရေလို့ အာရက္ခတပ်တော် AA က နိုဝင်ဘာလ 16 ရက်နေ့ကခါ သတင်း ထုတ်ပြန်ထားပါရေ။ ယွန်းပိုင် တိုက်ခိုက်ခံခါရစွာကြောင့် ဘထလီကျေးရွာက အရပ်သားသုံးယောက် သေဆုံးခပြီးကေ လေးယောက် ဒဏ်ရာရခရေပိုင် နွားတောကုန်းကျေးရွာက အရပ်သားနှစ်ယောက် သေဆုံးခပြီးကေ နှစ်ယောက် ဒဏ်ရာရလခရေလို့ AA က ဆိုထားပါရေ။ ဦးရွှေဘော်စိန်စော ဇာရောမှာ သေဆုံးလခလေ ဆိုစွာကို မသိရသေးကေလည်း သူ သေဆုံးခစွာရေ မှန်ကန်ရေလို့လည်း သူ့မိတ်ဆွေတိက အတည်ပြုခဲ့ပါရေ။ ခမီးလူမျိုးတိ အနာဂတ် လှပဖို့ လွန်ခါရေ စေစုနုဲင်းကပုန်း ဒေနည်း ကွယ်လွန်လှရေအထိ အနစ်နာခံ ပီးဆပ်ခါရေအတွက် ခမီးလူမျိုးအပေါ် တာဝန်ကျေခါပါရေလို့လည်း သူ့မိတ်ဆွေတစ်ယောက်က ရေးသားထားပါရေ။ ဦးရွှေဘို စိန်စော ရခိုင်ပြည်မှာ ခမီးလူမျိုးရို့၏ စာပေ၊ ယဉ်ကျေးမှု၊ ဓလေ့ထုံးတမ်းစဉ်လာတိကို အားကိုးမာန်တက် ကြိုးပမ်းဖော်ထုတ် ဆောင်ရွက်ခါရေလူ ဖြစ်ပြီးကေ လူမှုရေး လှုပ်ရှားဆောင်ရွက်ရေလူ တစ်ယောက်အဖြစ် လူသိများ ထင်ရှားပါရေ။ 2008 ခုနှစ်ဝန်းကျင်မှာ ရခိုင်တိုင်းရင်းသားမျိုးနွယ်များအစည်းအရုံး REC ဥက္ကဋ္ဌတာဝန်ကို ထမ်းဆောင်ခါပြီးကေ ဒေသဖွံ့ဖြိုးရေး လုပ်ငန်းတိကိုလည်း စွမ်းစွမ်းတမံ ဆောင်ရွက်ခါရေလူ ဖြစ်ပါရေ။ သူစော ပုဏ္ဏားကျွန်းမြို့နယ် စေတီတောင်ကျေးရွာဇာတိ ဖြစ်တေလို့ သိရပါရေ။ ဒေနုဲင်းတော နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစောပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခါပါပြန်။ အကြံဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခေါင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနုဲင်း ကိုယ်တောင်းဆိုချင်ရေ တေးခေါင်ကို နရိန်ဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့သည့် ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြံဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။